କାନ୍ଦି ବୋଲତେ ମୁଁ ଯାଇ ପଳେଇ ମାର ତୋରି ଚାଇଟି ତତେ କିସ୍ କଲ କରୁଛ ଭୂତ ସିଏ ନାଇଁ କେଡେ ଗଛର କା ରହୁଛି ରେ ଏ ଗଛର କା ରହୁଛି ତ ହାଇ ସାଙ୍ଗମାନେ ଆଉ ନୂଆ ବ୍ଲଗରେ ଆପଣଙ୍କୁ ସ୍ୱାଗତ ଆଉ ଆଜି ଆସିଛି ମୁଁ ଆମ୍ବ ତୋଟାକୁ ଆମର ଆମ୍ବ ତୋଟାକୁ ଆସିଲି କ'ଣ ପାଇଁ ଆଜି ଛୁଟି ତ ଡ୍ୟୁଟି ଯେଟା ପାଇଁ ଇଆଡ଼େ ଡ୍ୟୁଟି ପକେଇ ଦେଇଛନ୍ତି ଆମ୍ବ ତୋଟା ଡ୍ୟୁଟି ପକେଇ ଦେଇଛନ୍ତି ତ ଏବେ ଆସିଲି କେତିକି ଆମ୍ବ କିସ ହେଇଛି ମୁଁ ଜାଣିନି କିନ୍ତୁ ଚାଲ ଦେଖିବା ଆମ୍ବ ତୋଟା ଦେଖିବା ହେଲେ ଆପଣମାନେ ହସିବେ ବେଶୀ ବଡ଼ ନାହିଁ ଛୋଟଟା ମିଡ଼ିୟମ୍ ସାଇଜ୍ର ତ ଚାଲ ଦେଖିବା ଆଉ କେଉଁ ଗଛରେ କେମିତି ଆମ୍ବ ଆସିଛି ଆପଣମାନଙ୍କୁ ଆମ୍ବ ଦେଖେଇବି କେଉଁ ଗଛର କେଉଁ ଆମ୍ବ ମୁଁ ଆସୁଥିବାର ଆଗରେ ଛୋଟବେଳେ ଆସୁଥିବାର ତ ଜାଣି ଦେଇଛି କେଉଁ ଗଛ କେଉଁ ଆମ୍ବ ନାଁ ଯାକ ଅଛି ଆମ୍ବ ନାଁ ବି ଅଛି ଚାଲ ଦେଖିବା କ'ଣ କ'ଣ ହେଇଛି ଖରା ତ ବହୁତ ହେଲା ହେଉଛି ଏବେ 8ଟା 9ଟା ବେଳକା ଖରା ହେଇଯାଉଛି ବେଶୀ ତୁଟା ବାହାରି ବୋଲେ ଭଲ ଲାଗୁଛି ସବୁଠୁ କ'ଣ ପାଇଁ ବୋଲେ ପୁରା ଏରିଆଟା ପୁରା ଛାଇ ଗଛ ପତ୍ର ପୁରା ଛାଇ ବଢ଼ିଆ ପବନ ବାଜୁଛି କିସ କହିବି ଆମ ଦୁଇଟା ପୁତୁରା ବାହାରିଛନ୍ତି ହେଲା ତାଙ୍କ ପାଇଁ ବୋଲି ଆଇଲି ମୁଁ ତାଙ୍କ ଆଇବି ବୋଲି ଦିଲ୍ଲୀ କହିବା ମାଡ଼ ବହୁତ ସେଇଟା ହିଁ ଆଇଲି ତାଙ୍କୁ ଦେଖିଲା ବୋଲି ଆଇଲି ସେ ତାଙ୍କେ ଦିଶୁନାହାନ୍ତି କୁର୍ତ୍ତି ଯେ ଆମ କୁଡ଼ିଆଟା ଆଉ ଆମେ ଏଠି ରହୁଥିଲୁ କାହିଁ ଏବେ ଦିଶୁନାହାନ୍ତି ତାଙ୍କେ କେଉଁଠି ଅଛନ୍ତି ଦେଖନ୍ତୁ ଆମ ତୁଟାଟା ଦେଖେଇଦେବି ଦେଖ ସେ ପେସେଣ୍ଟଟା ଏ ଦେଖ ସେଇଟା ହେଉଛି ଆମ ତୁଟାଟା କେଉଁଠି ଅଛନ୍ତି ତାଙ୍କେ ଏ ଦେଖ ସେଇଟା ହେଉଛି ଆମ ତୁଟାଟା ଚାନ୍ଦୁ ଚାନ୍ଦୁ କୁଆଡ଼େ ଗଲେ ଘାସିଆ ଆଙ୍କେ ଘାସିଆ ତୁଟାରେ କିଏ ନାହାନ୍ତି କି କିଏ ନାହାନ୍ତି ନାନୀ ହଁ ତ ତାଙ୍କୁ ଡାକୁଛି ତାଙ୍କ ଆଡ଼େ ଅଛନ୍ତି କି ଶାନ୍ତି ଜୀବନ ଗଛ ମୂଳ ଗାଇଲେ ପୁରାପୁରି ଶାନ୍ତି ନାହାନ୍ତି ପାଚିଲା ଆମ୍ବ ନାନୀ ଦେ ଖାଇବା ପାଚି ନା ତମର ଗଛର କା ଆମ ଗଛର ଖାଇ ସେ କାଇ ପୁରା ଜାଣି ବୋଇଲା ପିଲାମାନେ ଦୁସୁନାହାନ୍ତି ଚା ବୁଲିକି ଆଇବା ବୋଲିକି ଆଇଲୁ ଓହୋ ସାଙ୍ଗମାନେ ଗୋଟେ ଆମ୍ବ ପାଚିଲାଟା ମିଲା ଖାଇବା ୱାଓ ମିଠା ତମେ ନେବା ବାହାରିଲି ପରା ତୁଟାକୁ ବାତ ଅଛି ଖେରେ ଲମ୍ବିଛି ତାଙ୍କେ ଦୁସୁନାହାନ୍ତି ମସ୍ତ ମିଠା ନାନୀ ଫାଷ୍ଟ ଖାଇଲି ଆଜି ওই দিটা মিলারে দুইটা গলা যা দেখি কা বইলে তো মিঠা আম্ব বড় মিঠা বেগু যা বাবু তুই গুতে তোর নদী কি যাইছিলা মন্টু দুসুনি দাসিয়া দুসুনি তারপরে চান্দু দুসুনি কুয়াড়ে গলে বড় টাড়া আর দেখি কি আসে যা বাইক আনলি পরা বাইকেরে ঠিক যা এক্সেল রাইলি আজি কাই কিন্তু কাই পড়তা দেখা ঠিক दर्शक मैंने काई पुड़ा इला होची काई पुड़ा जला जाए कभी मिला लगो क्या परा ये पुंजे सिटी पुंजे सुकेची ए चाय के आगा मरतुन देखि मरतुआ मिठा इरांबा मिठा बच्चा का खायो बोले देखो संग मैंने काई पुड़ा कम का मिल जुरा नहीं एटा को चटनी करी खाइबे ये रेले साडे कंदमाल डिस्ट्रिक्ट रे चटनी करी कुटीबे कुटी खाइबे आमरा रांधी खाइबे तांगरा एमती पूरा कुटीबे आंबुल नले तेंतुली देइबे पूरा चकटी देबे खाइबे बढ़िया लागियो खाइ पुड़ा देखि आ रास्ता उनको 10 टका लगे तिले डिम्बरी खाइलो आ बट्टू कोटला में एन डिम्बरी खाइले पनि एंती टुप्पा लगे कि बेनानी टुप्पा लगे एजा पनि डिम्बरी गत ढेई किरी जिवार नै पनि हेले खाइबा पनि बने पुणिया गले पुणी देबे नाही कथा बे नाही पुणी इटा बस्तु करके जिबार पुणी एटा डिम्बरी गछ डेंग गले एटा लगे अछि लगेबा अछि को पुणिया जा कोटिक जा को दुसरे लगेबार डिम्बरी गछ दुसिले माने लगे अछि लगेबा अछि कोटती ओबे नल गछती ओबेले लगेबार देखलो ना सांग एते तार ये गुट अछि स्टोरी गुट अछि
ସେଟା ମୁଇଁ ଜାଣିନଥିଲି ତ ନାନୀ କହିଲି ମତେ ସେଟା ପୁଣି ନାହିଁ ରେ ବାବୁ ଶୁଣେ ଗୋଟେ କହିବି ହେଲେ ତାଙ୍କେ ଅଣ୍ଡରା ମାଗିନା ପୁଣି ଗଲେ ପୁଣି ହେଲେ ମାଗିନା ପୁଣି ବୋଇଲା ପୁଣି ମୋର ମା ଘରକୁ ଯାଉଛି ଆଉ ମୁଇଁ ସେଠି ଡାଲି ଭାତ ନ ଖାଉନୁ ଡିମ୍ବିରି ଫଳ କାହିଁକି ମୁଇଁ ଖାଇବି ବୋଲି ପୁଣି ଡେଇକିରି ପୁଣି ଡିମ୍ବିରି ଗଛ ପଳେଇଲା ଅଣ୍ଡରା ପୁଣି ଲଗେଇଲା ମାଇକିନା ନ ଲଗଉନୁ ପଳେଇଲା ମୋର ମା ଘରକୁ ଯିବି ମୁଇଁ ଡାଲି ଭାତ ଖାଇବି ବୋଇଲା ପୁଣି କୋ ମା ଗଲା ପୁଣି କୋ ମା ଶଙ୍କୁଳା ନାଇଁ କୋ ମା କଥା ହେଲା ନାଇଁ କିଏ ପୁଣି ତୋରାଣି ପାଣି ଦେଲେ ନାଇଁ ସୁର ବୋଲି ଗଲୁ ସୁର ବୋଲି ବାড়াইলে ସେଟା ପାଇଁ ବୋଲି ପୁଣି ଡିମ୍ବିରି ଗଛ ଦୁସିଲେ ଟୁପା ଲଗେଇକି ଯିବାର ସେମିତି ଷ୍ଟୋରି ଗୋଟେ ଅଛି ପୁଣି ତାହାର ଡିମ୍ବିରି ଗଛର ଷ୍ଟୋରି ଗୋଟେ ଦେଖିଲେ ନା କହିଲା ନାନୀ ଆଗେ ସେଟା ପାଇଁ ଟୁପା ଲଗେଇଲି ଦେଖ ସାଙ୍ଗ ଫାଇନାଲି ଆମେ କେଟିଗଲୁ ଆମ୍ବ ତୋଟାକୁ ଆମ୍ବ କା ଦିଶୁନି ଏଠି କିଛି ପୂର୍ବ ଗୋଟେ ଦିଶୁଛି ଯେ ଆମ୍ବ କା ଏଠି ଦିଶୁନି ଯେତେବେଳେ ଆମ୍ବ ତୋଟାରେ କାହିଁ କୋଉଠି ଅଛି ଗୋଟେ ଦିଶିଲା ସାନ ପିଲା ଆମ୍ବ ଏଇଟା ଗୋଟେ ହେଇଛି ଆମ୍ବ ନା କି ନାତି ଜାଣିନି ମୁଁ ଆମ୍ବ ହେଇଛି ଦେଖ ଆମ୍ବ ଖାଇବୁ ନେ ହଁ ଏ ଗୋଟେ ଗଛର ଆମ୍ବ ଜାଣିଛି ମୁଁ ନା ଏ ଗୋଟେ ଗଛର ଆମ୍ବ ଜାଣିଛି ମୁଁ ନା ଏଠି ଏ ଗୋଟେ ଗଛର ଆମ୍ବ ଜାଣିଛି ନା ଏଇଟା ଆଚାର ଆମ୍ବ ନାଇଁ କି ଆଚାର ଆମ୍ବ আর পাক তুই দেখেই দেখন্তু এইটা হচ্ছে আচার আম্ব খাবো কলমি আম কি আচার আম্ব দেখো এটা এতিকি কাই মিলছে আমগো এটা এতিকি কাই মিলে এটা কোনটা টাইপ খাইবে পুরা তরকারি ইউনি গাজি খাই পুরা আন্ডা খাইবে নাকি এটা রসই করে খাইবে পুরা এটা দেখো হ্যাঁ তুই খাও নাকি আর সাতটা দেখে চালো তুমি সাতটা রয়েছে না কাই দুশুনি গছ হচ্ছে না পড়া দুশুনি ছোট ছোটটা সেপটা দেখো এটা হচ্ছে সেপটা পড়া গছ উপরে ছড়ি আছে গছ ছড়ি মু এবে বাইরে মাছিকা বেশি ফাটে পুই গেলে চলো গছ চড়লি মু এবে সেপটা ଦେଖିବା ପାଇଁ ବୋଲି ଗଛ ଚଢିଛି ଦେଖ ସେପଟା ପଡ଼ିଗଲେ ଓ ଏଇ ଯିବିଠୁ ବୋଲି ପଡ଼ିବା କିଏ କିଏ ଅଛନ୍ତି 4 ଜଣ କା ଯିବୁ ଏଇଠି ମୁଣ୍ଟୁ ଅଛୁ ନା ତ ଦେଖନ୍ତୁ ସାଙ୍ଗମାନେ ମୁଁ ଗଛ ଉପରେ ଚଢ଼ିଲି ଖରାଦିନ ଗଛ ଉପରେ ବଢ଼ିଆ ଲାଗୁଛି ସାର୍ ଟିକେ ଯିବା ଆଉ ଗୋଟେ ଗଛ ଦେଖିବି ମାଛି ପଶିଗଲେ ପାଟିରେ ସାଙ୍ଗମାନେ ଆଉ ଗୋଟେ ଗଛରେ ଏମିତି ପଳା ଆସିଛି ଏଇଟା ଆଣ୍ଟୁ ଆମ୍ବ ଭଳିଆ ଲାଗୁଛି ଆଣ୍ଟୁ ଆମ୍ବ ଗୋଟେ ଖାଇଲେ ହବ ପୁରା ଗୋଟେ ଜଡ଼େଇକି ଦେଖନ୍ତୁ ଏଇଟା ଗୋଟେ ଆଣ୍ଟୁ ଆମ୍ବ ଆଉ ଚାଲ ଆପଣଙ୍କୁ ସିନ୍ଦୁର ଆମ୍ବ ଦେଖିବି ସିନ୍ଦୁର ଆମ୍ବ ନା ହଳଦିଆ ଆମ୍ବ ସିନ୍ଦୁର ଆମ୍ବ ଯେ କଲର୍ ଆସିନି ଏବେ ପର୍ଯ୍ୟନ୍ତ ଦେଖନ୍ତୁ ଏଇଟା ହେଉଛି ସିନ୍ଦୁର ଆମ୍ବଟା ପାଚିନି ଗାରେ ନହେଲେ ଖାଇ ଦେଇଥାନ୍ତି ଗୋଟେ ଏ ଦେଖନ୍ତୁ ଏଇଟା ହେଉଛି ପଡ଼ିଛି ଏମିତି ଏଇଟା ହେଉଛି ସିନ୍ଦୁର ଆମ୍ବ ଆଉ ଅଛି ସେପଟରେ ବି ଅଛି ଏଇଟା ତ ଆଣ୍ଟୁ ଆମ୍ବ ଦେଖିଲ ପୋକ ଯାଉଛି ସାଉଣ୍ଡ କରୁଛନ୍ତି ବା
आउ एटा तांटा हम देखिल आउ किस देखे आम तुचारे टीका अच्छी आउ किसी ना एटा 12 मास आंब बोलती कहते 12 मास ना 13 मास ना 14 मास देख सांग कड़ जा तुम्हें कड़ जा तुम सब लेना ना हम खाई दूंगी आई करने के देखो माछ दरिया जाए नदी नदी जा नदी टूटा किए जगह देख हम नानी गोटे कंड देखुचे आंब मैंगो दैट इज मैंगो ना दिस इज मैंगो এইটা কি হলে গোটে গছ বলি গোটে গছ মানে দুইটা গছ মূলর বাহারছি দুইটা কিন্তু আকু গোটে গছ বলি কইবে দেখো এই আম্ব দেখন্তু কিন্তু আছে দেখো এই আম্ব কিন্তু আছে দেখো তারপরে এপট আম্ব দেখুন কিন্তু আছে এইটা দেখো জুম করে দউছি এইটা বড় বড় আছে আও এইটা দেখো সান সান আছে মানে এটা দুই প্রকার গছ কি হলে গোটে কা বলি কইবে দেখো কি হলে ভাবিও গোটে গছ বলি देखला बेलू ये दुई प्रकार गच गोटे बड़ आंब गोटे छोट आंब पड़ी बढ़िया रे देख केमती देखो पड़ी पूरा झुंपा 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 पड़ी आउ चांदू क्या आंब से धरचु कहीं खाइबा देती हाँ कैसे दर दूच कि अब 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 अरे दे सारा दिन अब खाएंगे हाँ बकेट आने खाई जाने पकड़ दो ना आने आरी पत्ता ही दूर आन रे खाई भी आने खाई भी कहीं कहीं खाई पारी ना दिखी देती तो देखो सांग ने चांदू मते आंटू आंबो आकी आंबो ले आंटू आंबो ना बैगन पिल्ली बैगन पिल्ली कंचा आंबा खाई देखिए देख आप पूरा मिठा बो कोदा तो सांग माने पाचिला आंब खाई ली कंचा आंब खाऊ बैगन पिल्ली कत को दे मुई खाई बिरा ना मिठा बढ़िया देखो आकु लाड़ बई पड़ला मुई खाई बेटा था बढ़िया लाउची आउ बैगन पिल्ला कंचा बेले जिंती हो पाचिला आउ टी भल लागियो मस्त लागियो नहीं चांदू खाई क्यों कब कब खाई तो सांग मैंने मुझे चांदू टी डरेगी डरेगी हाँ डरेगी रे भूत देखिला जानते ना तुम अपनी कौन जे बड़े मुझे बड़े रे कांदिले मात्र बुत्ता बोलता दिया देखे से पचकान देखे किस्ट तोच देखे देख रहे से गच्चो पर देखे देख रहे हाथ तो आंची देख हाथ तो
ସାଙ୍ଗ ଚାନ୍ଦୁ ଡରିଗଲା ପୁରା ଆମ ଭୂତ ଫୂତ କିଛି ନାହିଁ ଚାନ୍ଦୁ ଦେଖ କାନ୍ଦିକିନା ଦେଖ ପାପ କେମିତି ହେଇଗଲା ଆରେ ଭୂତ କିଛି ନାହିଁ ହେଲା ବ କାନ୍ଦି ବୋଲେ ମତେ ଭୂତ ଆଇବ ବାରଟା ହେଇଥିଲା ଏବେ ଏଠି ଏ ଟାଇମରେ କାନ୍ଦି ବୋଲ ନାଇଁ ଶୁଣେ କପାଇଥିଲା କହିବି ନା ଏଠି ଏସ୍ ପାଇଥିଲା ଭୂତ ନାଇଁ କି ତ ମାଆଙ୍କେ ଦେଖିଲା ବେଳକୁ ଏସ୍ ଥିଲା ପୁଣି ହେଲା ସାନଟା ତୋରେଳିଟା ପୁଣି ଧଳା ହେଇକି ଅଛି ପୁଣି ଜାଣିଛୁ ନା ସେଟା ଯଦି ଦେଖିଦେଲା ତ ମା ପୁଣି ନାଇଁ ଡରିଗଲା ହେଲା ସେଟା ତତେ ଡରେଇଲି କାନ୍ଦି ବୋଲତା ମୁଇଁ ଯାଇ ପଳେଇ ମା ତୋରି ଚାଇଟି ତତେ କିସ୍ କଲ କରୁଛ ଭୂତ ସିଏ ନାଇଁ କି ଗଛର କା ରହୁଛି ରେ ଏ ଗଛର କା ରହୁଛି ଏ ଗଛର କା ରହୁଥିଲା ମତେ ସେ ଭୂତ ଜାଣିଛୁ ନା ପିଲା ଭୂତରେ ବାବୁ ବେଶୀ ବଡ ନାଇଁ ପିଲା ବେଳେ କିସ୍ ଯେ ତାର ମୁଣ୍ଡ ନାଇଁ ଗାଲା କାଣ୍ଟି ଦେହ କା ଦୁଷି ତାର ପୁଣି ସେ ତାର ଭୂତ ରହୁଛି ତୁଟାରେ ଆମ ତୁଟାରେ ତ ମା ଗୁରୁତ୍ୱ ଦେଖିଲା ଜେଜି ଦେଖିଲା ଗୁରୁତ୍ୱର ମୁଇଁ କା ଦେଖିନି କା ମୁଇଁ ଦେଖିବି ବୋଲଛି ହେଲା ଭିଡ଼ିଓରେ ଦୁଷିବ ପୁରା ବୋଲଛି ଆମ ପଚକାଇ ନଚିତି କି ଦେଖିଥିଲେ ମା ସାଙ୍ଗମାନେ ଦେଖ ଚାନ୍ଦୁ ଡରିଗଲା ପୁରା ଫାଷ୍ଟଟା ଗୋଟେ କ୍ୟାପଚର କରିପାରିଲା ବଢିଆ ଧାଇଁକି ଆଇଲା ଡରିକି ଆଇଲା ପୁରା ହେଲେ ତୁ ଦେଖିନୁ ଚାନ୍ଦୁ ଭୂତ କେ देख सांग माने आंके आंबो ना किस दर दिसे काहे रे किस अछि बेबी हां कि आंबो खाइबो कि काहे रे दी सांग माने एटा गुडा आंबो एटा देखंतु एटा गुडा आंबो आ एटा हम गां रे ता समस्त चिन्नी आंबो बोली कहउचंती हमर तुटा मस्त मीठा चुप्पा चुप्पा पवा में सब मीठा एटा चिन्नी आंबो बोली कहउचंती रे कंचा मीठा नहीं गाछ पकड़ा खाइले तो मर जीव पकड़ा खाइले मर जीव चुप्पा टिके ये रहउची टिके चुप्पा खाइबा भल लागुनी का चुप्पा जले में हार काई तर मांस जा खाइ चलाइबो ताके मांस अंशटा खाइले भल लागुची देखन सा माने आई माने तुटा जगिया भारी चन सकाळू पानी बोतल गुड धरिकी आ ये गुड तावाल धर देछि भारी छि आ आंके पनि दी सांग पनि आंके भारी चन जी आ एबे पखाळ सांग को कोनटा सिरा आलू पखाळ सांग आलू खाउ चंदी आंके एडी टाडू का टूटा जगिया भारी चंदी पाटो नै साटो नै किछ नै आज छुट्टी नै स्कूल छुट्टी की स्कूल छुट्टी बोल की देखो टूटा जगिया भारी चंदी आंके दी भाई आ ये तांग सांग आंके मिसी खाउ चंदी पखाळ तो देखो सांग माने आमे 4 जण एक्सल जाउछु कुटे बसछु मुना जाकर जिकुनी रे गाडी आली